ሰላመትና ትብጽሓኩም፣ ትረይም ወቅሩብ እንደገኩም በርናምጅና ትታብዑ ለህሌኩም ሓይሳም መተቕብለት ቴሌቪዝዮን ኤርትርያ፣ እንደትሌኮ ኣኽባር ቀድም ገልኩም ወከማል ሙድሄ ሰልፍ ለዓባይ ኣርእሱም። እግል 170 ሙደርሲን ዓፍየት ደረሳ ለኸስስ ተእሂል ተህየበ። ወራታት ተዕሊም ሙዴርየት ምግብ ደንካልያ ልትሰርገል። እት አቅሊም ግብለት መትበረዐት ደም ዐቦት ለአርኤ። ደግሽ ጅምሁርየት ምግባይ አፍሪቃ ልትኬለም። ቻይና ምስል ዚምባብዌ ክም ትትሳደ ተአክድ። ትራምፕ ፍንገ ዐዱ ወሜክሲኮ ዴሽ ክም ከሬ ሸርሐ። አርእስ ለአኽባር ታብዑ ጸናሕኩም፣ አዜ ህዬ ዲብ ተፋሲሉ። ፈርዕ ውዛረት ተዕሊም አቅሊም ምግብ እግል ዝያድ 170 ሙደርሲን ዓፍየት ደረሳ እግል ልታብዑ ለሰድዮም ተእሂል ነዘመ። ሀደፍ ለተእሂል ሙደርሲን ዲብ ዕንታት፣ እዘን፣ ወሪድ ወቀርበት እብ ሰበት ለልትረአ መሻክል አምር እንደ ከስበው፣ እግል ዋልዴን ወሰብ መቅደረት ዓፍየት ሐብሬ ሻፍገት እግል ለሀቦ ክምሰልቱ መስኡል መታብዐት ዓፍየት ደረሳ መምህር ኤፍሬም ስዩም ሸርሐ። እት ፈርዕ ውዛረት ዓፍየት አቅሊም ምግብ መስኡል ውሕደት ዓፍየት ድዋር አሰይድ አብርሃም በላይ ወዲብ እስብዳልየት ሐሊበት በዐል መቅደረት ሕማም ቆርበት ዶክተር ሹማይ አብረንዮስ ዲብ ሀበዋ መሓደረት፣ አጀኒት ምን ሕማማት እግል ልድሐኑ ነዳፈት ገሮቦም ወለ ልትመወኖ እቡ አላት እግል ትትአከድ ሙደርሲን ወዋልዴን ዶሮም እግል ለአዚዶ አትፋቀደው። ዲብ አቅሊም ግብለት በሐር ቀያሕ ሙዴርየት ምግብ ደንካልያ ዲብ ሐልፋ ሰኖታት ሕርየት ለገአ መትመዳድ መአሰሳት ተዕሊም ዲብ መሻረከት ደረሰ እብ ዓመት አንሳት ህዬ እብ ፍንቲት ዶር ዐቢ ቀድም ክምሰል ሀላ ተአመረ። መስኡል ከደማት ተዕሊም እታ ሙዴርየት ኡስታዝ ዐብደልቃድር ሬዶ እግል ኤሪና ተሀበየ ሐብሬ፣ መዋጥን በክት ተዕሊም እግል ልርከብ ሕኩመት እት ብሩር ረይም መአሰሳት ተዕሊም እንደ አዳሌት፣ ዋልዴን አጀኒቶም ዲበ ወጅቦም ዕምር እት ዐገሎ ተዕሊም እግል ልሻርኮ ክምሰል ሰዴት ወናይ ዮም ዓመት ብዝሐ ደረሳ ምነ ለሐልፈት ሰነት 10 ምእታይት እት ናይ አንሳት ህዬ እብ 3 ምእታይት ክም ወሰከ አፍሀመ። መትከሳት መድረሰት ካልኣይት ደረጀት ዲባ ሙዴርየት አተላላይ ደረሳ ዲብ ተዕሊም ወዐባይ ቅዌት እግል ለአብዱ እግል ልቅርኦ ወልክተቦ ዲበ ቀድሮ እታ ደረጀት ክም በጽሐውመ አትአመረ። እት ሙዴርየት ምግብ ደንካልያ ከደማት ረውደት አወላይት፣ ምግባይት ወካልኣይት ደረጀት ለለህይብ 15 መአሰሳት ተዕሊም ሀላ። ዲብ አቅሊም ግብለት እብ መዓወነት ማሕበር መትበረዐት ደም ወባንከት ደም ኤርትርያ ገብእ ለሀለ አትፋዝዖት ፈዛዐት መዋጥኒን ዲብ መትበረዐት ደም እብ ዓመት መትበረዕ ደም ምራድ ሄነ እብ ፍንቲት እግል ልዕቤ ዶር ዐቢ ቀድም ክም ሀላ እት ባንከት ደም ወጠን መስኡል ፈርዕ መትበረዐት ደም አሰይድ መሐሪ አብርሃም ሐበረ። እተ አቅሊም ምን ዮም 26 እስክ 30 ማርስ እት መዳርስ ካልኣይት ደረጀት መንደፈራ ወዐዲ ኳላ በገብአ አትፋዝዖት ዝያድ 560 ዩኒት ደም ክምሰል ጀምዐ፣ እሊ ህዬ ተአምርተ ዐቦት ፈዛዐት ክምሰል ትሸርሐ። ርኢስ ማሕበር መትበረዕ ደም አቅሊም ግብለት አሰይድ አብርሃም ዮሐንስ እብ ጀሀቱ፣ ማሕበር መትበረዕ ደም ክም ለመድ እንደ ጠወረ፣ ጠለብ ደም እስብዳልየት መርከዝየት አቅሊም ግብለት እግል ለአትምም ከድም ክም ሀላ፣ ወእት ሙዴርያት ደቀምሐረ፣ ዐዲ ኳላ ወዱባርዋ እሱሱ ለሀላ አፍርዓት ህዬ ዲብ እሊ መጃል እሊ ለልትሐመድ ዶር ቀድም ክምሰል ሀላ አፍሀመ። እሊ ክእነ ዲብ እንቱ፣ ዲብ ሙዴርየት ዱባርዋ ፈርዕ ማሕበር መትበረዕ ደም ተአሰሰ። እተ መናሰበት መሳልሕ መትበረዕ ደም ለከስስ ተውድሕመ ተህየበ። እት ሰነት 2012 እብ መሻረከት መዓያ ዲብ መዲነት አስመራ ለትሸተላ ዝያድ 2000 ሸትል እት ደረጀት ሰኔት ክም በጽሐ ዲብ እዳረት አቅሊም ምግብ መስኡል ረዓዮት ዕጨይ ወዕንቦባ አሰይድ ሀብተ ማሕራይ ሐበረ። ለውሕደት እት በራምጃታ እብ ዋጅብ ክም ከድመት እንደ ሐበረ አሰይድ ሀብተ፣ እግል ዕጨይ ወዕንቦባታት ለለአሰቱ ወለሼቅሮ ዝያድ 120 ሸቃላ፣ ሐምስ ማይ ለደንክ ቦጣት ወብዕድ አሳሲ ሓጃት ክምሰል ሀላ ሸርሐ። እት ደንጎበ ህዬ እሊ እብ ካድም ትርድት ዲብ ደረጀት ሰኔት ለበጽሐ ዕጨይ ወዕንቦባታት እግል ልብዛሕ ስካን ዶሮም እግል ለዓቡ ትፋና። እት ሙዴርየት ግንዳዕ ልትሰርገል ለሀላ በራምጃት ዐማር እብ ዓመት ወራታት አደቀቦት ሕዛዕ ወጠን ህዬ እብ ፍንቲት እግል ልትዓወት መዓወነት ሸዐብ ወጀሀት ዐቅቢት እግል ትደቀብ ሙዲር ለሙዴርየት አሰይድ ዑመር የሕየ ሐጅ ትላከ። እታ ሙዴርየት ምስል ለሸቁ ጀሀት ሕኩመት ዲበ ወደዩ ልቃእ አሰይድ ዑመር፣ እግል ሕፍዘት ማይ ወትርበት እብ ደረጀት መዓያ ልትሰርገል ወልሸቀ ለሀላ አክረት ወአሸረዓት፣ ዲብ ሕፍዘት ድዋር ፍገሪት ሰኔት ትትረከብ ምኑ ክም ህሌት እንደ ሐበረ፣ መዓወነት ዲብ ፍገሪት ሽቅል አህምየት ሰበት ባ መትሐሳር እግል ልትሀየባ ትፋነ። ምን አውለት ለደንን ወሓይዝ እት መንፈዓት እግል ልውዓል እትለ ሰነት እለ ዓግምት እብ ማሽኔሪ እግል ልስነ በርናምጅ ክም ሀላ እንደ ሐበረ ሄኒ፣ እሊ እግል ልግባእ ምስል ለትከስሶም ጀሀት መፋሀመት ገብእ ክምሰል ህሌት አሸረ። መሽተርከት እብ ጀሀቶም ዲብ ኩለን እዳራት ደዋይሕ እግል ቀተሪ ንዋይ ለገብእ አካናት እግል ልትሰማሕ ትፋነው። ሓይሳም መተቐብለትና ሓቆላ መተዓደይት ኣኽባር ካርጅ። እት ጅምሁርየት ምግባይ ኣፍሪቃ ፍንገ ስሉሓ ሚሊሻ ወዲብ በዓድ ለህላ ዴሽ ሕፍዝ ሰላም መነዘመት ምጅልስ ቅራን ዲብ ዮም 2 ኣብሪል እባ ቀንጻ ደግሽ ዝያድ 22 ምና ሚሊሻ ወኦሮት ምን ዴሽ ሕፍዝ ሰላም ክምሰል ትቀተለው ትሸርሓ። ለሐደስ ለሰቅቅ ሸርሕ ለሀበ በዓል ንሳል መነዘመት ምጅልስ ቅራን ለደግሽ ስሉሓም ዲብ መዲነት ማይዲጉሪ ለሀላ መዓስከር መነዘመት ምጅልስ ቅራን ሐቆ ለሀጅመው ከም ቀንጻ እንደ ሐበረ ምና ክልኤ ለጀህት ብዝሓም ክምሰል ጀርሐው ማአትአመረ። ቀሪሙ ለይትአመረ እት ባካት ለመዲነት ዲብ ባህልየት ድገ እባ ገብአ ህጁማ ብዝሓም መጀኒት ለበቶም 21 ሰብ ደሓን ቅቱላም ክምሰል ጸንሐው ወእበ ሚሊሻ ዝያድ ህጁማት እግል ልግባእ ክምሰል ቀድር መሐልሊን ለሐብሮ። ሐድ 12,000 አንፋር ለቡ ዴሽ ሕፍዝ ሰላም ሰነት 2013 እት ዐድ ለጀረ እንግላብ ሕኩመት ለቀንጻ ደግሽ እግል ለሀው እንዲብ በዓድ ምን መአታ አስክላ ለአምጻያ ፍገሪት ክምሰል ይህሌት መተቅብለት ለአፍህሞ። ምጅልስ አምንማ ብዝሔላ ዲብ በዓድ ለህላ ዴሽ ሕፍዝ ሰላም እብ 900 እግል ለአዚዱ ዲብ ወርሕ ኖቬምበር 2017 ክምሰል ቀረረ ልትዘከር። ቻይና እቅትሳድ ዚምባብዌ እግል አትሐሶሳይ ክምሰል ትትሳደ ሐበረት። ቻይና እለ ለሸርሐት ሜርሓት ክልኤ ለደውለት ዲብ ዮም 3 ኣብሪል እት መዲነት ቤጂን ቻይና እንደ አማሕበረው ዲብ ዐቦት ዕላቀት ክልኤ ለጀህት ሐቆላ ለወደው ህድግቱ። ዐዱ ምስል ዚምባብዌ ዕላቀት እግል ተአተርድ ድሉይት ክምታ ለአከዳ ርኢስ ቻይና ሺ ጂንፒንግ ዲብ በዓድ ተወድያ ለጸንሐት ክስአት ረአስ ማል እግል ተዓብያ ክምሰልቱማ አፍሀማ። ሕኩመት ዚምባብዌ ክስአት ረአስ ማል ሲያሐት ዐዳ እግል ትጠውር ዲብ ደንጎባ ሰነት 2017 ዝያድ 150 ሚልዮን ዶላር ለትበጽሕ ናይ ሰልፈት እትፋቅየት ክምሰል ፈረመትማ ተቃሪር ለሐብር። እምበል እሊ ክልኢቶም ለሜርሓት ፍንገ ድወሎም ገብእ ለጸንሐ መትባዳል ትጃረት እግል ለዓቡ ክምሰልቶም ዲብ ባለቀ አከደው። እት ሐልፈ ሰነት ርኢስ ዚምባብዌ እንደ ገብአ ለተሐራ ዲብ ቻይና ናይ ሰልፍ ዝያረት ወደ ለሀላ ኤመርሰን ሚናንጓ ምስል ርኢስ ውዘራእ ቻይና ክምሰል አማሕበራማ ተአመረ። ርኢስ አሜሪካ ዶናልድ ትራምፕ ትንከር ምን ቃኑን በረ ላቶም ላጅኢን እግል ልክራዕ ፍንገ ዐዱ ወሜክሲኮ ዴሽ እግል ለአትፈርር ክምሰልቱ አተአመረ። ህቱ እብ ሕዱድ ሜክሲኮ ዲብ ዐዱ ለአቱ ለህለው ምን ቃኑን በረ ላቶም ላጅኢን ፈርሀት አምን ገብኦ ክም ህለው እንደ ሐበረ፣ ሕገ አስክ ትሸቄ ዴሽ እግል ለአትፈርር ክምሰልቱ ዲብ ዮም 3 ኣብሪል እት ሀበየ ሸርሕ አፍሀመ። እት ሱርያ ለጸንሐ ጄሽ ዐዱ እግል ልስሐብ ብክምቱ ቀደም እላ ለሸርሐ ርኢስ ትራምፕ፣ ለዴሽ ዲበ ምስል ሜክሲኮ ለልትሓደድ ድዋራት እግል ለአትፈርሩ ክምሰልቱማ ልትሀደገ ህላ። ርኢስ ዶናልድ ትራምፕ እብ ሰበት እሊ ሐዲስ ኤታን ምስል ካትብ ድፋዕ ጄምስ ማቲስ እግል ልህደግ ክምሰልቱማ ሕቡር ሀላ። እት ዮም 3 ኣብሪል ዲብ መርከዝ ራቀቦት መዋሰላት ጀው ኤሮጳ እባ ትኸለቀ ወናይ ቴክኒክ መሻክል ክምሰልቱ ለተሐበረ እብ ወግም ሰር ሰፈርያት ለቃረት ክምሰል ዐንቀፋ ተቃሪር ሐበረው። እበ አስክለ ሰበቡ ለኢተአመረ መሻክል ዝያድ 15,000 ሰፈርያት ክምሰል ተዐንቀፋማ ተአመረ። ለመሻክል ዲብ ቀበት 20 ሰነት እግል ካልኣይት ኢነቱ ክም ሳደፋ ወእግል አኮዶቱ ተሕቂቃት ገብእ ክምሰል ሀላ መርከዝ ራቀቦት መዋሰላት ጀው ኤሮጳ ለአፍህም። ለመርከዝ እበ ሳደፋ አመቱ ኢተአመረት መሻክል ምን ዘባይኑ ብሕል ጣልብ ሀላ። ሓይሳም መተቅብለትና አኽባር ዲብ እላ ታምም ሀላ፣ ምስላ ታርፍ ለሀላ በራምጃትና ነሐድገኩም።